མོ་གི་སྐྱོར་ནི་མེད་ཁུ་ཆི། གཙང་བོ་ཞིག་དང་སྲོག་གི་བཞིན་ལ་ཁ་ཚིག་ཆུང་ཉར་བའི་གོ་བརྡ་ཡིན། ཁ་དར་མར་རླུང་གི་སྐྱོར་ནི་མེད་ཁུ་ཆི། ཆུ་མོ་ཅིག་ག་མ་ཅིག་ཆུ་མོ་ཅིག་ག་ཅིག་ཤིང་ཁང་ཤང་ཅིག་ག་ཤ་སྤང་རི་ཅིག་ག་ཀུར་ཀ་ནུང་གི་ཅིག་བཞི་གསུམ་ཅ་ལ་ཅིག་ག་བཞི་སྡུག་གོང་ཐ་ཅིག་ག་མ་བཞི་ཁོང་གི་ཚུར་རྒྱལ་ཅིག་ཅིག་རྒྱལ་དང་ལང་ཚེར་སྐད་18 ཐང་ལག་ལོང་བ་18 18 18 18 དཔའ་བོའི་འཐབ་ན་18 དར་མ་བུད་ན་18། ཁྱི་ཚ་གུ་ཚ་ལོང་ཁ་ནས་འཇུ་ཁི་ཨ་བྲ་གཞུང་ནས་ཅི་ཁི་ལ་འགྲོ་ལོང་ང་ལོང་ནག་ཚང་མ་འདུ་བ་མང་གི་ཉེར་ཐུག་ཐུག་ཁོ་18ལེབ་ཆེན། བ་ལ། ཇ་ཐུག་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 དེ་ཧན་གྱི་མིན། ལེན་ཚག་གཅིག་ཚག་ཐུབ་ཡ། གན་དེ། དེ་འདྲ་ཁྱེད་ཀྱི་མ་རེད་ད། རྒྱ་ལྟར་ང་ལོ་རྒྱུག་རྒྱུག་རྒྱ། ཧར་ཟ་ས་ཟ་འགྱུར་ར། གཙང་བོ་ཞིག་དང་སྲོག་གི་བཞིན་ལ་ཁ་ཚིག་ཆུང་ཉར་བའི་གོ་བརྡ་ཡིན། ཁ་དར་མར་རླུང་གི་སྐྱོར།